ཡ་ཇུ་ལེ། མང་ཡུལ་བི་ལོ་གར་ཆེ་ནལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ཞུས་ཏེ། དེ་ནས་དེ་རིང་མ་ནས་ཇ་ག་སྐྱིད་པོ་ཞིག་ག་སླེབས་ཏེ་ཡོད། དེ་ནས་ངས་བསམ་ཨི་ཀ་བི་ཌིའོ་ཆུན་ཅིག་ལེན་ཡིན་བསམ་ཡ་ལེ། དེ་ངས་ཅང་ངོ་ན་ངས་ལྟ་ནས་ལེ། གཟིགས་ས་མཛད། འོ་ལེ་དེ་ནས་ང་ཨི་ཀ་ད་ཁོང་ཉི་མ་སྒྲོན་མེ་རག་ཡ་ལེ། ད་ཨི་ཀ་འདུག་སེ་ཙིག་ངས་ང་བསམ་ཚུལ་བཤད་དེ་བསམ་འདུག་སེ་ང་དང་བསམ་ཚུལ་ཞིག་ཁུར་ཏེ་བཅར་ཏེ་ཡིན། དེ་ནས་ངའི་ཆེ་ནལ་ནང་ངེད་ཅག་ཚང་མ་གོ་མ་ཡིན་ན་ངའི་ཆེ་ནལ་ལ་སབ་སི་ཀ་རབ་མཛད་དེ་ལའིཀ་ཤེར་མཛད་ཅེས་ལ་མ་བརྗེད་ཟེར་ཏེ་གོ་མ་ཞུ་ཡིན། དེ་དང་མཉམ་པོ་དེ་ནས་ངའི་བསམ་ཚུལ་རིགས་མཐུན་རིགས་བརྙན་ཐུང་རིགས་བོར་ར་དེ་ནས་དེ་ན་མི་མང་པོ་ཞིག་གིས་དེ་ནས་ཀོ་མེན་དང་དེ་ནས་ཚང་མས་དགའ་མོ་མཛད་འདུག་པིན། དེ་ཕི་ཡ་ངེད་ཅག་ཚང་མ་ཐུགས་རྗེ་ཆེ། སྙིང་ནས་བཀའ་དྲིན་ཆེ་ཟེར་ཞུ་ཡིན་ཡ་ལེ། དེ་ནས་འོ་ནང་མཉམ་པོ་དེ་ནས་ང་དང་ཨི་ཀ་འདུག་སེ་པེ་ར་ལ་ཧ་ལ་ལེ། ང་ངེད་ཅག་འོ་ན་ངས་ཅིག་ལྟ་ནས་ངེད་ཅག་འོ་ན་ཟེར་ཟེར། ན་ངས་ཅིག་ལྟ་ནས་ངེད་ཅག་འདུག་སེ། ད་ཨི་ཀ་ཟུག་ཏེ་འདུག་སེ་ནང་བསམ་ཚུལ་རེ་བཤད་ན་བསམ་ལེ་ཡ་ལེ། ད་ང་ནམ་བསམ་ཚུལ་རེ་བཤད་ད་ཅིག་མཉམ་པོ་ཨི་ཙོགས་ཁོར་ཡུག་ཙོགས་སྐྱིད་པོ་ཡོད་ད་ཅིག་མཉམ་པོ། དེ་ནས་ངའི་བསམ་ཚུལ་ཀུན་ཞུ་ཅེས་སི་བརྩོན་འགྲུས་ཞུ་ཅི་ཡ་ཞུ་ན། དུས་ཤིག་ཕིངས་སེ་དེ་ནས་ང་དང་བརྙན་ཐུང་ཞིག་ཅོ་ཟ་ནས་དུས་ཤིག་ཕིངས་སེ་དེ་ནས་ང་དང་དལ་ཅིག་མཉམ་པོ་ཁོར་ཡུག་སྐྱིད་པོ་ཞིག་མཉམ་པོ་དེ་ཀ་ང་དང་བརྙན་ཐུང་ཀུན་ཅོ་ན། དེ་ནས་དེ་ན་ང་དང་བསམ་ཚུལ་ལའང་བདེ་མོ་རིག་ཁོར་ཡུག་ཀུན་མཐོང་སྟེ་དེ་སྐྱིད་སྣང་དང་མཉམ་པོ་དེ་ནས་ང་དང་ར་པོ་ཟི་ཊིབ་ཞུ་ཆོག་ད་ང་དང་བདེན་པའི་བཟང་པོའི་ཕྱོགས་ནས་མ་རིག་ང་དང་བསམ་བློ་བཏང་ཅེས་ཤིག་དང་། ད་དེ་ན་ཙོགས་ལ་ངེས་ཐུབ་དང་ང་དང་ག་སོ་ནོ་ཅིག་གི་གཏམ་བཤད་དེ་ནང་ངེད་ཅག་ཚོར་ཏེ་ཡོད་འགྲོ། ག་ལེ་ད་ཨི་ལོ་སོང་བ་ཁྱེར་ཏེ་ན་ང་དང་ང་ད་ཚང་མས་དེ་ནས་བཟང་ཕྱོགས་ཀྱི་འགྱུར་བ་ཞིག་ང་དང་ལགས་པ་འོ་ན་ཡོང་ཅེས་སི་དེ་ནས་བཀའ་སློབ་ཞུ་ན་བསླབ་བྱ་ཞུ་ན་དེ་ནས་ལམ་སྟོན་ཞུ་ན་དེ་བོ་མཛད་ཐ་ལེ། དེ་ནས་གོ་མ་ད་ངས་ཅང་མ་ཞུ་བ། ག་བསོད་ནམས་ལེ་བསོད་ནམས་དབང་ཕྱུག་ཡང་ལོག་སེ་ང་དང་ལགས་སེ་ཡུལ་ལེ་དེ་ནས་རྡོ་དོན་ནི་འགྲོ་ལགས་སེ་ཡུལ་ལེ་ཞབས་ཏོག་གི་ཕི་ཡ་ཡང་ང་དང་ལ་དྭགས་པ་འོན་ལ་དེ་ནས་ཉི་མ་སོ་མ་ཞིག་ཤར་ར་ཙོགས་ཤིག་བྱུང་། དེ་སོང་པ་སང་གོ་མ་ད་དེ་ནས་ག་ལེ་གཙོས་པའི་ག་ལེ་ག་བསོད་ནམས་དབང་ཕྱུག་གི་ནང་མི་དང་། ཁོང་གི་མེ་དམ་ཨང་ཀི་དན་ཇ་ལི་ཨང་མོ་ལེ། དེ་ན་ཙོགས་ལ་དེ་ནས་ང་དང་ཁྲིམས་རྩོད་པ་དེ་ན་རོགས་ཞོག་མཁན་དེ་ནས་ང་དང་ལགས་སེ་དེ་ནས་ཀ་ཟུག་ཚོགས་པ་ཆེ་ཆུང་ཞིག་ཡོད་འགྲོ། དེ་ནས་ཁོང་ག་ཚེ་རིང་གཙོས་པའི་དེ་ནས་ཙོགས་ལ་ཆོས་ལུགས་རིས་མེད་དེ་དེ་ནས་བླ་ཆེན་ཚང་མ་ལ་དེ་ནས་ང་དང་ཚང་མས་ཚབ་ཅིག་ཙོགས་སུ་ཞུས་ཏེ་དེ་ནས་ངས་ཡང་ཐུགས་རྗེ་ཆེ་དང་བཀའ་དྲིན་ཆེ་བཀྲ་ཤིས་བདེ་ལེགས་དེ་ཞུ་ཅེས་རག་ཡ་ལེ། འོ་དེ་འོ་ཞུ་ཅེས་རག་དེ་ནས་མཉམ་པོ་ང་དང་ཚང་མ་ཡང་དེ་ན་རེ་བ་ཅོ་གོ། ད་ཨི་ཡོང་ཅེས་ཆ་ནས་དེ་ནས་ང་དང་ལོ་སོ་མ་འོ་ཁྱེར་ཏེ་ནང་ད་ང་དང་ལ་དྭགས་པ་འོ་ནི་ཕི་ཡ་རྒྱལ་ལ་ཡོང་ཅེས་ཤིག་དེ་ནས་ཕྱོགས་ཚང་མ་ནས་ང་དང་མཐོང་འདུག་པིན་ཧ་ལ། དེ་འོ་ང་དང་རྒྱལ་ལ་གི་ནོག་མ་ང་ཅན་ཅིག་གནས་ཚུལ་བཟང་པོ་ཞིག་གི་ནོག་ང་དེ་ལ་དྭགས་པ་འོ་ན་གོ་ཤེས་པོ་གཅིག་ནང་གཅིག་ག་འཁྲུག་རྩོད་རྒྱབ་ཅེས་པོ་མ་ནོག་ང་དང་ལ་དྭགས་པ་འོ་ན་གོ་ཤེས་པོ་ཆབ་སྲིད་གཅིག་པོ་ཀ་ཨ་ཟུག་གོ་ཅི་ཟེར་ཤོག་ལེ། ཡང་སྤ་ཚེ་ཅི་ཞིག་ཙོགས་ཤིག་ང་དེ་ལ་དྭགས་པོ་མ་ནོག་ཁ་ལ་རེ། ང་དེ་ལ་དྭགས་པོ་ཁྱེར་ཏེ་ན་ཕྱིན་ཆད་ལ་ ཨི་འཛམ་བུ་གླིང་དང་ཀ་ལེ་མོལ་ལ་ནང་བཞིན་རྒྱ་གར་གངས་པའི་དཔེ་ལྟ་ཅེས་ཤིག་ཙོགས་ཤིག་ཁོ་ང་ཏང་ལ་དྭགས་པོ་འགྱུར་ཅེས་ཤིག་བདེན་པའི་དེ་ནི་ང་ཏང་ཚང་མའི་མི་མང་ཡིན་ནའང་བསམ་བློ་དེ་ཙོགས་ཤིག་ཁུར་ར་མཛད་དེ་དེ་ཙོགས་ཤིག་ཐུགས་བསམ་སལ་ལ་མཛད་ན་དེ་ནི་ཡོང་ཅེས་ཅན་ནི་ང་ཏི་ལ་དྭགས་པོ་ཁྱེར་ཏེ་ནང་དེ་ནི་མ་ནི་དཔེ་བཟང་པོ་ཞིག་ག་འཛམ་བུ་གླིང་ཚང་མའི་ལྟ་ཅེས་ཤིག་འགྱུར་ཅེས་ཤིག་འདུག་ག་ལེ། དེའོ་ཡིན་ནོག་དེ་སོང་པ་དེ་ནི་ད་དང་ཚང་མས་མོལ་འདུག་པ་ན་ཧ་ལ་ལེ། དེ་ནི་ང་ཏང་ཚང་མ་གཅིག་སྒྲིལ་མཛད་ཅེས་མཐུན་ལམ་མཛད་ཅེས་དང་གཅིག་དེ་ནི་ཅོག་ཙེ་གཅིག་ག་བཞུགས་ཏེ་གྲོས་བསྡུར་མཛད་ཅེས་པོ་མ་ཁག་ཅན་ཡིན་ནོག་མོལ་ཏེ། གཅིག་ན་གཅིག་ག་ཡིད་ཆེས་བོར་ཅེས་པོ་མ་ཁག་ཅན་ཡིན་ཀྱག་ཁྱི་ཇི་པར་ཊི་ང་ཞི་པར་ཊི་ཀོང་རེས་བི་ཇེ་པི་ཁ་ཆེ་ནང་པ་འོ་དེ་ཙོགས་ཀྱི་ཚོན་ཞུ་ཆ་ཚོན་ཁྲ་ཀ་ལར་ཙོགས་པོ་ང་ཏང་ལ་དྭགས་པའི་ཕི་ཡ་མི་དགོས་ཤེས་ཤིག་ཡིན་ནོག་ཡ་ལེ། ང་ཏི་ལ་དྭགས་པོ་མ་འོངས་པའི་ལ་དྭགས་པའི་ཕི་ཡ་ལ་དྭགས་པོ་ང་ཏང་ག་ཟུག་ཞིག་དགོས་ཤེས་འདུག་ཟེར་ན་ལ་དྭགས་པོ་ང་ཏང་མཐུན་ལམ་ང་ཏང་ཁ་ཆེ་ནང་པ་ང་ཏང་ཚང་མ་ཨ་ཅོ་ནོ་ཅོས་ཏེ་འགྲུལ་མཁན། ང་ཏང་ཅི་ཟེར་ཆབ་སྲིད་དེ་དཔོན་པོ་ཡིན་ནའང་ཁྱེད་རང་ང་རང་མེད་མཁན། ཚང་མ་གཅིག་མཛད་དེ་དེ་ནས་ང་ཏི་ལ་དྭགས་པོ་བཞེངས་ཐུབ་པ་ཡིན་ན། ཨི་ཟུག་དེ་མ་ང་ཅན་ཡིན་ནོག་ཡ་ལེ། ད་ཅིག་ཆབ་སྲིད་དེ་གོ་ནས་གོ་སང་ཡོད་ཀྱག་ཞུ་རུག་པ་ད་མཁས་པ་མང་པོས་མོལ་འདུག་ག་ལ་ལེ། ཆབ་སྲིད་དེ་ཚོགས་པ་གཉིས་ཡོད་ན་གཅིག་གིས་གཅིག་ག་སྐྱོན་བརྗོད་ཅོ་ཅེས་གཅིག་གིས་གཅིག་ག་དམའ་འབེབས་ཅོ་ཅེས། དེ་ཅོ་ན་ཅི་ཆ་ནོག་ཞུ་ན་ཁོའི་མ་འགྲུབ་ཀ་ནས་ལས་པོ་འགྲུབ་བཅུག་ག་ཀྱག་ཡ་ལེ། ད་དེ་དུས་ཤིག་ག་དེ་ཀུན་ཕན་ན་ཀྱག་ད་དག་ས་ཨི་དུས་པེ་ཀ་བདེན་པ་ང་ཏང་ཨེ་ཇུ་ཀེ་ཊེཌ་ཡང་ན་སློབ་སྦྱོང་གི་ཐོག་ནས་དེ་ནས་ང་ཏང་བསྟན་ཅེས་ཤིག་མ་ནས་དེ་ནས་གཅིག་ན་གཅིག་ག་མཛུ་གུ་བཙུགས་ཏེ་གཅིག་ན་གཅིག་ག་དམའ་འབེབས་ཅོ་ཅེས་ཤིག་པོ་སེ་དེ་ནས་ང་ཏི་ལ་དྭགས་སི་སྤྱི་ཚོགས་པོ་ཕན་ཅེས་ཨིན་ནོག་ཟེར་ན་དེ་མ་དྲི་བ་ཆེན་མོ་ཞིག་ནོག་དེ་སོང་པ་སང་ང་ཏི་ཡོང་ཅེས་ཅན་ནི་ཕྲུ་གུ་ནི་ཕི་ཡ་ག་ཟུག་ཞིག་སློབ་སྦྱོང་བཏང་ཡིན། ཡོང་ཅེས་ཅན་ནི་ཕྲུ་གུ་ལ་བུ་ཚར་ཀ་ནས་ཕྲུ་གུ་ཚང་མའི་ཀ་ནས་དཔེ་ལེན་ཏེ་དེ་ནས་ང་ཏང་ཨི་ཡོང་ཅེས་ཅན་ནི་ཕྲུ་གུ་ནི་ཕི་ཡ་སློབ་སྦྱོང་གི་ཚད་པོ་ག་ཟུག་ཞིག་ཚུགས་པ་ལེབ་དགོས་སག་སློབ་སྦྱོང་པོ་ཡོད་པའི་སྟེང་ནས་ང་ཏང་ལ་དྭགས་པོ་རྐྱེན་ལ་ཁྱེར་ན་ག་ཟུག་ཞིག་ཆགས། སློབ་སྦྱོང་པོ་མེད་པའི་སྒང་ནས་དེ་ནས་ང་ཏང་པེ་ནེ་གཅིག་པོ་རང་ཟེར་རིན་ཅིག་དང་ཡར་རྒྱས་གཅིག་པོ་རང་ཟེར་རིན་ཅིག་དང་ང་ཏང་འགྲུལ་ཏེ་ཆ་ནང་དེ་ལ་དྭགས་པོ་ག་ཟུག་ཞིག་འགྱུར་ཅེས་འདུག་མ་འདུག་ཟེར་མཁན་པོ་ཁྱེར་ཏེ་ན་ཨི་ད་བུ་ཚར་ཀ་ནས་ལོ་གུན་ནས་ཀ་ང་ཏང་ཚང་མ་མཐོང་སྟེ་ཡོད། ཧ་ལ་བསམ་ཤེས་མཁན་ཅིག་བསམ་སའང་ཡོད། བདེན་པས་དེ་ནས་ཡོང་ཅེས་ཆ་ནས་དེ་ནས་ང་ཏི་ཡུལ་པོ་ཁྱེར་ཏེ་ནང་དེ་ན་རིག་གཞུང་དང་མཉམ་པོ་འབྲེལ་ཡོད་མཁན་ཅིག་དང་ཤེས་རིག་དང་མཉམ་པོ་འབྲེལ་ཡོད་མཁན་ནི་ལ་དྭགས་པོ་དེ་ནས་སྐད་ལ་ཁྱེར་ཅེས་དང་ཚང་མས་ཐུགས་ཁག་འོ་དེ་ནམ་དགོས་ཤེས་པོ་ནི་དེ་ནས་ང་ཏང་བུ་ཚར་ཀ་ནས་ལོ་གུན་ནས་ན་ང་ཏང་མཐོང་སེ་ནོག་དེ་མན་ན་དེ་ནས་ང་ཏང་བདེན་པས་ང་ཏི་ལ་དྭགས་སི་ཡུལ་པོ་ཁྱེར་ཏེ་ན་ཆུ་ལོག་ཡོང་བ་ཙོགས་ཤིག་མི་མང་པོ་ཞིག་གིས་ང་ཏི་ལ་དྭགས་སི་ཡུལ་ལ་ངམ་སེ་འདུག་མཁན་ཙོགས་ཤིག་ང་ཏང་མཐོང་འདུག་ག་ཤར་འདུག་ག་དེའོ་དག་ས་ཟེར་ན་ང་ཙོགས་ཤིག་ཟེར་ན་ད་ངེད་ཅག་ནང་གོ་ཅེས་སང་ཡོད་འགྲོ་ཁ་ཅིག་ག་ཨི་མི་ཡོད་ཅི་ཟེར་ར་ནོག་བསམ་ཚ་ལ་བསམ་ལེགས་བཏང་ན། བདེན་པ་དེ་ནི་ང་ཏང་ལ་དྭགས་པོ་ཁྱེར་ཏེ་ན་ད་ཨི་བུ་ཚར་ཀ་ནས་ལོ་གུན་ནས་ནང་ང་ཨི་ཙམ་སྣང་མེད་ཅོས་ཨི་ཙམ་གཞུང་གི་སྣང་མེད་ཅོས་ཀྱག་དེ་སྣང་མེད་ཅོ་ཅེས་པའི་བཞག་སྟེ་ང་ཏི་ལ་དྭགས་པོ་ཁྱེར་ཏེ་ན་ག་ཟུག་ཞིག་ག་སླེབས་སེ་ཀྱག་ཞུ་ན་ང་ཏི་ལ་དྭགས་པའི་རིན་ཐང་ཞུ་ཆོག་དེ་དུས་ཤེས་ན་ང་ཏང་ལ་དྭགས་པ་ན་མ་ཆེ་བ་ང་ཏང་ལ་དྭགས་པ་ན་བདེན་པའི་མ་ནས་རྒྱ་གར་གངས་པའི་མ་ནས་ས་མཚམས་སྲུང་མཁན་ཨིན་ནོག་ཟེར་ཏེ་ང་ཏང་ལ་དྭགས་པ་ན་དཔལ་ཅོས་ཅེས་སི་ངམ་ཅེས་ཚོར་ཤེས་ཤིག་དེ་དུས་ཤིག་ངང་དུས་ཤིག་ཡོད་པིན། ད་དེ་རིང་གི་དུས་པེ་ཀ་ང་ཏང་ལ་དྭགས་པ་ཚང་མ་དེ་ཙོགས་ཤིག་ཡང་ཁོང་ནས་ང་ཏང་ང་ཏི་ཨ་ཟུག་ཨེ་མེཇ་ཞུ་ཤོག་ང་ཏང་ཨ་ཟུག་པོ་གདོང་དབྱིབས་པོ་ང་ཏི་ལ་དྭགས་པའི་གདོང་དབྱིབས་པོ་ཁྱེར་ཏེ་ན་དེ་ཟུག་ཤིག་ཚུགས་པ་ཅོས། ཀ་བོ་ང་ཏང་ལ་དྭགས་པ་འོ་ནི་རྒྱལ་ཁབ་ཤི་ཀ་ནས་ནོག་ཟེར་ཏེ། དོན་མེད་དེ་འུ་ཡ་ཞིག་སྤེལ་ཏེ་ང་ཏི་ལ་དྭགས་པ་འོ་ནི་པའི་བདེན་པའི་མི་འོས་པའི་མ་ནས་གཏམ་ངན་ཞིག་སྤེལ་ཧ་ལ་ལེ། དེ་གཏམ་ངན་པོ་ཁྱེར་ཏེ་ན་དེ་ནས་དེ་རིང་ད་ག་བསོད་ནམས་དབང་ཕྱུག་ཕིངས་པའི་བཞག་སྟེ་དེ་ནས་གཙང་མ་སེལ་ཏེ་ཨིན་ནོག་ག་ཟེར་ན་སེལ་ཏེ་ཨིན་ནོག་ཨིན་ལ་ཨིན་ནང་ནི་ཡོང་ཅི་མ་ན་ལེ། ང་ཏི་ལ་དྭགས་པ་འོ་ནི་ཀ་བདེན་པའི་ལ་དྭགས་པའི་འདོད་པ་ཁེངས་སེ་ཡོད་ཀྱག་ཞུ་ན་ལ་དྭགས་མི་མང་གི་འདོད་པ་དོ་རུང་མ་ཁེངས་ཡོད་ཀྱག་ཅི་ཞུ་ན་ང་ཏི་ལ་དྭགས་པའི་མི་མང་གི་འདོད་པ་ཞིག་ཡོད་ཀྱག་རེ་བ་ཡོད་ཀྱག་ཀ་བོ་ང་ཏང་ལ་དྭགས་པ་འོ་ན་དེ་མི་འགྲུབ། དེ་ཚུགས་པ་ཁོང་ང་ཏང་ལ་དྭགས་པ་འོ་ན་བདེན་པའི་ཡིད་ཚིམ་པའི་སྔན་མའི་དེ་ནས་ང་ཏང་རྒྱལ་ཁབ་ལ་ཤ་ཞེན་ག་ཟུག་ཞིག་ཡོད། ལ་དྭགས་པ་འོ་ན་རྒྱལ་ཁབ་རང་ཡུལ་ལས་དོན་ལ་ཙམ་ཞིག་གི་ང་ཏང་རྩི་བ་བོར་རད། མདོག་གསུམ་ཕྱག་དར་ཟེར་ཏེ་ང་ཏང་ཙམ་ཞིག་ང་ཏང་བརྟན་པོ་བོར་ར། དེ་ཙོགས་ཤིག་གི་དེ་ནས་ང་ཏང་ཚོར་བའོ་ཁྱེར་ཏེ་ན་ཙིག་ཞིག་ན་ཚོར་བའི་ནང་ང་ཁྱད་ཡོང་མཁན་ཅིག་བདེན་པའི་ཚོར་རག་ཡ་ལེ། ཨི་ཟུག་ད་ལྟ་དེ་ཀུན་མི་ཁ་ཅིག་བཞག་སྟེ་དེ་ཙོགས་ཆ་མ་དགོས་པ། ཡིན་ན་ཡང་ཁོ་གཞུང་གོར་མེན་ཅིག་གི་དབང་ཆ་ཡོད་མཁན་གཞུང་ཞིག་གི་ང་ཏི་ལ་དྭགས་པ་ད་དང་པོ་དེ་ཙོགས་ཤིག་མཐོང་ཅིག་མཉམ་པོ། དེ་ནས་བདེན་པའི་ང་ཏང་ལ་དྭགས་པ་འོ་ནང་སེམས་པ་སྐྱོ་མོ་ཆ་ཅེས་ཤིག་དང་། སེམས་པ་ཕམ་དགོས་ཤེས་ཤིག་ག་གནས་སྟངས་ཤིག་འོ་ཙོགས་ཤིག་ཤར་ཏེ་ཀྱག་དེ་སོང་པ་སང་ད་དེ་ཀུན་མང་ཆེ་ད་བཀའ་བསོད་ནམས་དབང་ཕྱུག་བཏོན་པ་ནས་བཟུང་ད་དེ་ཀུན་ཙིག་ཞིག་ང་ཏི་ལ་དྭགས་པ་འོ་ན་ཉི་མ་ཞིག་ཤར་ཅེས་ཟིན་ཅེས་འདུག་ག་ལ། སྤྲིན་ནག་པོའི་ཉི་མ་བཀབ་ན་ཡང་སྤྲིན་ནག་པོ་ནམ་ནམ་འདུག་གིན་ཧ། དེ་སོང་པ་སང་ཉི་མ་ཁོ་རང་བཞིན་ནས་འོད་གསལ་བ་ཡིན་མཁན་ནང་བཞིན་ཅིག་ཁོ་ཡིན་པ་སང་ང་ཏང་ཚང་མ་ལ་དྭགས་པ་བདེན་པ་ཡོད་པ་སང་། དེ་ནས་དེ་ཨ་ཅིག་དགོས་ཚབ་དགོས་མེད་པ་ང་ཏང་ཚང་མ་ང་ཏང་རེ་འདོད་དོན་ཀུན་རེ་བ་ཀུན་འགྲུབ་ཅེས་ལ། དེ་ནས་འཛམ་བུ་གླིང་ག་ནས་ཡིན་ནའང་དེ་ནས་རྒྱབ་སྐྱོར་དང་འོ་ད་དེ་ཀུན་ཐོབ་བ་ནོག་ཡ་བསམ་མ་རག་ལ་ལེ། ཐོབ་བའང་ཐོབ་འདུག་པ་ཐོབ་བའང་ཡིན་ནོག་ད་རུང་ཐོབ་བ་ནོག་བསམ་མ་རག་དེ་སོང་པ་སང་། དེ་ནས་ད་འོ་དེ་ཞུ་ནི་ཡ་ལེ། དེ་ནས་ང་ཏང་ཚང་མ་མང་པོ་ཞུ་ཅེས་ཤིག་ཡོད། དེ་ནས་ཚང་མས་རྡོག་རྩ་གཅིག་སྒྲིལ་མཛད་ལོ། ཁྱོད་དང་ང་རང་མ་ཟེར་པ་ང་ཏང་ཚང་མ་ལ་དྭགས་པ་ཡིན་བསམ་ཅེས། ཀར་གིལ་པ་ཡིན་ཡང་ཁྱེད་ཅག་གླེ་པ་ཀུན་མ་ཟེར་ར་ལ་དྭགས་པ་ཡིན་ཟེར་ཏེ་མོལ་ཏེ་འགྲུལ་དགོས་ཤེས་ཁག་ཅན་མཐོང་འདུག་ཡ་ལེ། ང་ཏང་གླེ་པ་ཡིན་ནའང་ཁྱེད་ཅག་ཀར་གིལ་པ་མ་ཟེར་ར་ང་ཏང་ལ་དྭགས་པ་ཡིན་ནོག་ཟེར་ཅིག་དང་། ཚང་མ་མཛུ་གུ་ལྔ་མ་ནེ་ཟོར་རྡོག་རྡོག་བཅོས་ན་མ་ནེ་ཨི་ལག་པ་བས་ང་ཏང་ཅི་ཞིག་བཅོས་ནའང་ལས་འགྲུབ་པ་མ་ནོག་ཨ། ཨི་ལག་པ་བ་མཛུ་གུ་ལྔ་བསྡམས་ཏེ་ལས་ཤོག་ནང་མཛུ་གུ་གཅིག་ནང་ལས་ཤོག་ཅེས་ཤན་པ་ཁྱེར་ཏེ་ན་མ་ཧྥ་རག་ཆེན་མོ་ཀྱག། དེ་སོང་པ་སང་མཛུ་གུ་ལྔ་ཀ་ང་ཏང་ཚང་མས་ཆོས་ལུགས། མི་རིགས། ཧ་ལ་ལེ་ཤེས་རིག། འོ་ད་ཚང་མ་གཅིག་སྒྲིལ་མཛད་དེ་དེ་ནི་ང་ཏང་བདེན་པའི་ལ་དྭགས་པ་ཞིག་གྱུར་ན། དེ་ལ་དྭགས་པོ་ཁྱེར་ཏེ་ན་སུ་གཅིག་གི་འོ་ད་ཨི་ལ་དྭགས་པོ་ཧྲན་ཏེ་བ་གནོད་ཉན་ན་མ་ནོག། རྒྱབ་འགལ་བཅོ་ན་ཡང་བསམ་བློ་བརྒྱ་བཏང་སེ་མ་ནེ་སྤེ་ར་ཅིག་ཁ་ནེ་བིང་ཡ་མ་ནོག་ཡ་ལེ། དེ་མ་ནེ་ང་ཏང་ཚང་མ་ཐོར་གཅིག་ཐོར་གཉིས་ཐོར་གསུམ་ཐོར་ཏེ་ཆ་ཅིག་ཡང་པོ་ང་ཏི་ལ་དྭགས་པོ་ཁྱེར་ཏེ་ན། བི་ལུ་ཡོད་ཁྱེར་ཏེ་ན་ར་ཤན་ཀར་ཙམ་ཞིག་ཡོད་མེད་ཙམ་ཞིག་ཡིན་ནོག། ད་ལོ་གཅིག་ཡིན་ན་ལོ་ཡིན་ན་ཐག་ཆོད་ཆེན་མོ་ཡོང་ཆོག་ནོག། ང་ཏང་དག་སེ་ང་ཏི་ལ་དྭགས་སི་ངོ་རྟགས་པོ་ཨི་ཙོགས་ཤིག་ང་ཏང་ལ་དྭགས་སི་ངོ་རྟགས་མི་རིགས་པ་ཨི་ཙོགས་ཤིག་ཡོང་དགོས་སེ་ཟེར་མཁན་མེད་ད་ཅིག་མཉམ་པོ། ཕི་ལོག་ནེ་སློབ་སྦྱོང་ཅོ་མཁན་མང་པོ་ཞིག་གིས་ད་ང་ཏང་ཡོང་ཅེས་ཤ་ནེ་ཨི་དུས་ཀུན་ནེ་ནང་ང་ལ་དྭགས་ན་མ་མང་པོ་སླེབས་ཤེས་ཟེར་ནོག་ཨ། དེ་སླེབས་པ་ཅིག་མཉམ་པོ་ང་ཏི་ལ་དྭགས་སི་རང་བཞིན་ནེ་ཁོ་རང་ལ་དྭགས་སི་ལས་ཁུངས་ཚང་མའི་ནང་ང་ང་ཏང་མི་རིགས་མ་མཐོང་མཁན་རིགས། ལ་དྭགས་པ་མ་ནེ་མེད་མཁན་རིགས། ཀ་རུ་ཆ་ནང་ཁོ་རང་ཕི་ལོག་གི་མི་རིགས་ཡོད་མཁན་ཙོགས་རྐྱང་མ་ནེ་ལ་དྭགས་པ་ཙིག་ཞིག་མ་ནེ་ཀ་ན་ཡིན་ནའང་མ་ནེ་དཀོན་མོ་རིགས། དག་ས་ནེ་མཐོང་འདུག་ཨ། ད་ཡོང་ཅེས་ཅན་ནི་དུས་ཀུན་ནེ་ན་ད་རུང་ང་ཏང་ཨི་ཙོགས་ལ་འདུག་ན་ལ་དྭགས་སི་ངོ་རྟགས་པོ་ཁྱེར་ཏེ་ན་འོ་ཙོགས་ཤིག་ཟེར་ར་ཅིག་ལ་དྭགས་པ་ངོ་རྟགས་ཤིག་ན་ཉི་མ་གཅིག་གི་ན་ཤིག་དང་ཅེས་ཤིག་དང་དེ་ཟུག་ཤིག་ནི་ཡོད་མེད་ཀྱག། ཁོ་ཀུ་ལེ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 ་ཤན་འཇུག་སེ་ང་ཏི་ལ་དྭགས་པ་འོན་ལ་སྐད་དེ་ན་ཤན་ཐེབས་པ་ནོག། ལ་དྭགས་སི་སྐད་མ་བཏང་ང་ཧིན་དི་སྐད་པོ་མ་རིག་ཧ་ལ་ལེ་ཧྲེ་ས་ནོག། རྒྱ་གར་གི་སྐད་པོ་དང་། འོ་ད་འོ་དེ་ནི་མ་རིག་ཧྲེ་ས་ནོག་ཡ་ལེ། དེ་ནེ་ལུང་པ་ཕི་ལོག་ན་ཡོང་མཁན་ནི་མི་གུན་ནི་ཁོར་ཡུག་གི་བཞག་སྟེ། ད་རུང་ང་ཏང་ཚང་མ་རྡོག་རྩ་གཅིག་སྒྲིལ་མཛད་དེ་ང་ཏང་དམིགས་གཞི་གཅིག་ཡིན། ང་ཏང་དམིགས་ཡུལ་གཅིག་ཡིན། དེ་ནོར་མ་ནོར་ར་འགྲུལ་ཐུབ་ན། མི་ཅི་ཟེར་ནའང་དེའི་ཁ་མ་འཁྲུལ། ཧ་ལ་ལེ། གཞུང་ཞིག་གི་ཅི་ངན་པ་ཞིག་བཏང་ནའང་དེའི་གཏམ་ན་མ་འཁྲུལ། གོ་མ་ཁོ་རང་ང་ཏང་ཚང་མས་རང་ཡུལ་བོ་སེམས་མེད་ན་བོར་ཏེ་འོ་ད་ཅོ་ན། དེ་ནི་མི་འགྲུབ་ཅེས་ཅང་མ་ནེ་ཐང་མི་རུག་བསམ་མ་རག་ཡ་ལེ། འོ་ན་དེ་ཞུ་ཅེས་རག། དེ་ནི་མང་པོ་སོང་ཞུ་ཅེས་ལ་དེ་ནི་གལ་ཏེ་ཡང་ཡིན་ནའང་ཡང་ནོར་བ་འཁྲུལ་བ་སུ་ག་ལ་དེ་ནི་ཕོག་ཅེས་དེ་ཟུག་སོང་སྐྱོད་དེ་ན་དེ་ནི་ང་སྙིང་ནེ་དགོངས་པ་སལ་ཏེ་དེ་ཞུ་ཅེས་ཡིན། དེ་རིང་ཨི་ཉི་མ་དྲོན་མོ་ནང་མཉམ་པོ་ཨི་བརྙན་ཐུང་ཐུང་ཐུང་པོ་ཁུར་ཏེ་མཇལ་ཏེ་ཡིན། དེ་ནི་ངའི་རེ་བ་རག་ང་ཏི་ལ་དྭགས་ལ་བདེན་པའི་རྒྱལ་ཁ་ཞིག་ཐོབ་ཡིན། ལ་དྭགས་པའི་དེ་རེ་བའོ་མགྱོགས་པའི་ནང་ནེ་མགྱོགས་པ་འགྲུབ་ཅེས་སི། དེ་ནེ་བཞུགས་ཀ་ནེ་གང་བཞུགས་ཀ་ནེ་དཔོན་པོ་ཚང་མ་སྙིང་སྟོབས་སྤེལ་ཅེས་སེམས་ཤུགས་སྤེལ་ལ་མཛད་དེ་ཚང་མས་རྡོག་རྩ་གཅིག་སྒྲིལ་མཛད་དེ་ནམ་ཡིན་ན་ཡང་ཁོང་ངོ་ནང་མཉམ་པོ་དཔུང་རིགས་དང་གོམ་རིགས་དང་སེ་ང་ཏང་འགྲུལ་ཅེས་སི་ ངའི་སྨོན་ལམ་དང་མཉམ་པོ་ངའི་ལ་དྭགས་རྒྱལ་གྱུར་ཅིག། མང་ཡུལ་ལ་དྭགས་དར་གྱུར་ཅིག་ཟེར་ཏེ། དེ་ནས་ཨི་ཀ་མཚམས་བོར་ཅེས་སི་ངའི་ཨ་ཟུག་ཅོ་ཡིན། གལ་ཏེ་ངེ་ཅག་ཚང་མ་སུ་ག་ད་ངའི་ཆེ་ནལ་གོ་མ་གཟིགས་མཁན་ཡིན་ན། དེ་ནས་ང་ལ་དྭགས་ནས་ཕི་ལོག་འདུག་མཁན་ཅིག་ཡིན། སྐྱེས་ཡུལ་སག་ཁྲི་ནས་ཡིན་ལེ། དེ་ནས་ངའི་ཆེ་ནལ་ལ་ཀ་ངེ་ཅག་ཚང་མ་གཟིགས་སེན་བཞུགས། ཨི་ཚོ་བ་བསམ་ཚུལ་རེ་ཁུར་ཏེ་མཇལ་ལེན། ཡང་ངེ་ཅག་རང་བ་བདེ་མོ་ཚོར་ན་ལའིཀ་ཀོ་མེན་ཤེར་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།